ຳພູນກັບພໍ່ບໍ ຫຼືຊິຊວນເອົາເດັກນ້ອຍສອງໂຕໄປນຳກໍໄປ ບັກພີກະຫັງ ຮະ ໄປສອງຄົນ ແລ້ວແຕ່ ຄົນງານ ໄປຊື້ຕົ້ນໄມ້ ຕຽມໄວ້ປູກເຮົາ ແລ້ວກະຊ່ວງປິດເທີມນີ້ອາດຊິມີການບວດເນນພາກລະດູຮ້ອນ ພຸ້ນລະ ຄູຄິມພຸ້ນລະຊິໄປນຳມາ ແລ້ວກະເຮົາກະຈັດສະຖານທີ່ໄວ້ໃຫ້ພຸ້ນ ໝ່ອງຕົ້ນຄໍ້ ໃຫ້ເນນໄປຢູ່ພຸ້ນ ມັນເປັນສິບພຸ້ນບາດນີ້ ຈັດໄວ້ໃຫ້ອົບຮົມພາວະນາຢູ່ພຸ້ນລະ. ດຽວຫາຜູ້ໜຶ່ງໃຫ້ຮ້າຍໄປຢູ່ນຳ. ອັນໃດມັນເຮັດໄດ້ໃນການທຳຄວາມດີ ທຳສິ່ງທີ່ເປັນສາລະປະໂຫຍດຕໍ່ຄົນແລະສັດໄດ້ ເຮົາກໍເຮັດໄປນັ້ນແຫຼະ. ຢ່າງໜ້ອຍໆ ເດັກນ້ອຍມັນກໍຮູ້ຈັກໄຫວ້ພະເປັນ ມັນກໍຊິຮູ້ຈັກບຸນຄຸນພໍ່ແມ່ນຳ ເພາະວ່າເຮົາກໍບໍ່ໄດ້ແມ່ນໄປສອນໃຫ້ຜູ້ໃດໄປຂ້າພໍ່ຂ້າແມ່ເຈົ້າຂອງດອກ ບໍ່ໄດ້ສອນໄປຂ້າຄົນນະ ປູກຝັງໄປແຕ່ນ້ອຍຕົວະນະ. ເດັກນ້ອຍກຳລັງໄວລຸ້ນເກີດຂຶ້ນມານີ້ ມັນບໍ່ທັນໄດ້ຮູ້ຈັກຫຍັງ ກະແນະນຳມັນ ເອົາມາບວດເນນໄວ້ ໃຫ້ຮູ້ຈັກອົດ ໃຫ້ຮູ້ຈັກທົນ ຫຼາຍໆຢ່າງ ຕ້ອງຮຽນຮູ້ໃນໂຕເຂົາເອງ. ຄົນຊຸມື້ນີ້ສອນເອົາແຕ່ຊະນະກັນເດ້ ບໍ່ໄດ້ສອນໃຫ້ລົດຕົນເອງ ຫຼືລະຕົວເອງລົງມາເພື່ອຊິຮັບໃຊ້ຜູ້ອື່ນເປັນເດ້ ສອນເອົາຊະນະຢ່າງດຽວເດ້. ກິລາເປັນການອອກກຳລັງກາຍ ກໍບໍ່ເປັນກິລາ ເປັນການພະນັນ ເປັນການເອົາຊະນະ. ຖ້າແພ້ມາ ຫົວໜ້າທີມ ຜູ້ນຳທີມດ່າມັ້ງ ຕົບມັ້ງ ຫຼືແບ່ງຜົນປະໂຫຍດບໍ່ລົງໂຕກັນມັ້ງ. ນີ້ ຊຸມື້ນີ້ມັນບໍ່ມີຄຸນນະທຳ ສິນລະທຳແລ້ວລະ ແຕ່ເຮົາກະເຮັດໄປໃນຈຸດຂອງເຮົານັ້ນແຫຼະ ເຮົາບໍ່ອາດສາມາດໄປຄວບຄຸມຄົນທັງໂລກໄດ້ດອກ ເຮົາຄວບຄຸມສະເພາະໂຕເຮົາເອງໄດ້ນັ້ນແຫຼະ. ເລື່ອງຂອງກຳຕ່າງໆ ເຮົາບໍ່ໄດ້ເປັນເຈົ້າຂອງກຳ ເຮົາບໍ່ໄດ້ເປັນຜູ້ຕັດສິນກຳ ບໍ່ວ່າກຳທີ່ເປັນກຸສົນລະກຳ ໂຕເຂົາເຈົ້າເຮັດເອງ ພວກເຮັດເອງເຂົາກໍໄດ້ຮັບສິ່ງທີ່ເປັນກຸສົນສະຫງົບເຢັນໃຈຂອງເຂົາເຈົ້າເອງ. ອະກຸສົນລະກຳທີ່ເຂົາເຈົ້າສ້າງຂຶ້ນມາເອົາເອງ ເຂົາເຈົ້າກໍໄດ້ຮັບຜົນຂອງເຂົາເຈົ້າເອງ. ສະນັ້ນໃນໂລກໂທລະສັບ ໂລກໂຊຊຽວ ມີຄລິບນັ້ນນີ້ຕ່າງໆ ຈັ່ງວ່າເຮົາເຕືອນພວກເຮົາໄວ້ຕະຫຼອດ ບໍ່ຕ້ອງໄປສະແດງຄວາມຄິດເຫັນ ຢູ່ຊື່ໆໂລດ. ແມ່ນວ່າເຮົາອ່ານປັບ ເຮົາຟັງປຶບ ນ້ອມເຂົ້າມາຫາເຈົ້າຂອງເອງເດ້. ນ້ອມນີ້ບໍ່ແມ່ນນ້ອມມາວ່າຖືກໃຈກູ ຫຼືບໍ່ຖືກໃຈກູເດ້. ນ້ອມເຂົ້າມາເພື່ອຊິເຫັນຄວາມບໍ່ທ່ຽງ ບໍ່ຈີລັງຢັ້ງຢືນ. ນ້ອມເຂົ້າມາເພື່ອຊິເຫັນວ່າຄົນແຕ່ລະຄົນມີແຕ່ຢາກໄດ້ດັ່ງໃຈ ມີແຕ່ຢາກໃຫ້ຜູ້ອື່ນເຮັດແບບນັ້ນ ເວົ້າແບບນີ້ ໃຫ້ມັນຖືກໃຈເຈົ້າຂອງ. ນ້ອມເຂົ້າມາເພື່ອຊິເຫັນຄວາມຍຶດໝັ້ນຖືໝັ້ນຂອງເຈົ້າຂອງເອງ ເຫັນອາລົມເຈົ້າຂອງເອງເດ້. ຖ້າເຮົາໂກຣດປຶບ ເຮົາບໍ່ພໍໃຈປຶບ ເກີດຂຶ້ນຈາກຫຍັງນີ້? ຫັນເຂົ້າມາໃສ່ເຈົ້າຂອງປັບທັນທີໂລດເດ້. ເກີດຂຶ້ນຈາກຫຍັງ? ກູຄືໂມໂຫໃຫ້ເຂົາ ເຂົາກໍຄືເວົ້າຢູ່ແຕ່ເຂົາ. ເຖິງເຂົາຊິເວົ້າ ເຂົາຊິສະແດງຄວາມເຫັນ ດ່າບຸກຄົນທີ່ເຮົາຮູ້ຈັກກໍຊ່າງ ຢ່າໄປນຳເຂົ້າມາ ເຂົ້າໃຈບໍ່ລະ? ນຳເຂົ້າມາຢູ່ ແຕ່ວ່ານຳເຂົ້າມາເພື່ອຊິໃຫ້ເຫັນອາລົມຄວາມຍຶດໝັ້ນຖືໝັ້ນຂອງເຈົ້າຂອງເອງ. ເພາະວ່າເຮົາພໍໃຈອາຈານເຮົາ ເຮົາພໍໃຈຄະນະຂອງເຮົາ ເຮົາພໍໃຈຄຳພູດຄຳສອນນີ້ ບາດນີ້ຄົນທີ່ມາຂັດຂວາງ ຂັດง้າງ ຫຼືໂຕ້ແຍ້ງ ນັ້ນກໍເປັນເລື່ອງຂອງເຂົາເດ້ ບໍ່ເປັນເລື່ອງຂອງເຮົາ ເຂົ້າໃຈບໍ່ລະ? ສ່ວນມາກຊິລະອາລົມໝູ່ນີ້ບໍ່ໄດ້ ມັນຊິໂມໂຫໄປກ່ອນ ໂມໂຫໄປນຳເຂົາ ແຕ່ເຮົາກໍຈັດການເຂົາບໍ່ໄດ້ເດ້ລະ ຈັກບໍ່ລະ? ເຂົາກໍຈັດການເຮົາບໍ່ໄດ້ດອກ ນັ້ນເປັນການສະແດງອັດຕາຕົວຕົນທີ່ແທ້ຈິງຂອງເຂົານະ ເຂົາສະແດງອອກມາແນວນັ້ນ ຈຶ່ງບອກວ່າ ຢ່າໄປເອົາອະກຸສົນລະກຳຂອງຜູ້ອື່ນມາໃສ່ໄວ້ໃນໃຈເຈົ້າຂອງ ແຕ່ວ່າໃຫ້ລະອະກຸສົນລະກຳຂອງເຈົ້າຂອງເອງ ອັນເປັນເລື່ອງຈິດເຈດຕະນາ ອັນເປັນເລື່ອງອາລົມຂອງເຮົາເອງ. ນີ້ແຫຼະ ຈັ່ງບອກວ່າ ເຮົາບໍ່ອາດສາມາດໄປຕັດສິນຜູ້ໃດ ໃຫ້ໄປຕົກນະລົກໄດ້ ໃຫ້ໄປສະຫວັນໄດ້ ໃຫ້ໄປນິບພານໄດ້. ສ່ວນມາກມັນຊິໄຫຼໄປນະ. ແຕ່ສິ່ງໃດທີ່ມັນເປັນກຸສົນ ເປັນກຸສົນລະກຳ ກໍໂມທະນາສາທຸນຳ ແລ້ວກໍແລ້ວໄປ. ເຂົາເຮັດດີ ເຫັນຄົນສ້າງວັດ ສາທຸ, ເຫັນຄົນບໍລິຈາກທານ ສາທຸ, ເຫັນຄົນດ່າກັນ ນິ່ງ ແລ້ວພິຈາລະນາໃຄ່ຄວນໃນຕົນເອງ, ໃຄ່ຄວນໃນຕົນເອງ. ກູກຳລັງໂມໂຫນີ້ ເພາະວ່າຫຍັງ? ກູຄືໄປຊັງນຳເຂົາ, ກູຄືໄປຮັກນຳເຂົາ. ນີ້ແຫຼະໂຕທຸກ ຢູ່ທີ່ຄວາມຍຶດໝັ້ນຖືໝັ້ນນີ້ແຫຼະ. ໄປມີຄວາມຍິນດີພໍໃຈໃນສິ່ງໃດສິ່ງໜຶ່ງ, ຄວາມບໍ່ຍິນດີ ຄວາມບໍ່ພໍໃຈ ກໍຍ່ອມເກີດຢູ່ນຳກັນ, ເປັນຂອງຕິດເນື່ອງກັນຢູ່. ຈັ່ງວ່າໃຫ້ເບິ່ງນີ້ລະ, ຖ້າມັນບໍ່ລົງໃຈກະນ້ອມເຂົ້າມາວ່າ ຈັກໜ້ອຍກໍຕາຍດອກ. ຄົນເຮົາມັນກໍແຄ່ນີ້ແຫຼະ ບໍ່ມີອີ່ຫຍັງ. ເຮົາຊິໄປສັ່ງສົມເຮັດຫຍັງແນວມັນບໍ່ດີ? ທຸກຄົນເກີດມາພຽງແຄ່ຫາກິນຊາມຕາຍ. ໄຫຼລົງມາພິຈາລະນາ ຖິ້ມລົງມໍລະນານຸສະຕິ ຄືຕາຍ. ນຶກເຖິງຄວາມຕາຍ. ສຸດທ້າຍວ່າຕາຍແລ້ວນີ້ ແຕ່ວ່າຄວາມຍຶດໝັ້ນຖືໝັ້ນຂອງເຮົາຍັງມີຢູ່ບໍ່ນະ? ເຮົາຍັງພໍໃຈສິ່ງນັ້ນ ຫຼືບໍ່ພໍໃຈສິ່ງນີ້ຢູ່ບໍ່ນະ? ໃຫ້ຫັນເຂົ້າມາເບິ່ງຕົວນີ້. ນີ້ຜູ້ທີ່ຍັງບໍ່ອາດ ຍັງບໍ່ທັນໄດ້ທັນຄວາມຄິດເຈົ້າຂອງ, ບໍ່ທັນເຈດຕະນາເຈົ້າຂອງ. ເມື່ອມີຄວາມຄິດ, ເມື່ອມີເຈດຕະນາໃນການຄິດ, ເມື່ອມີຄວາມຍຶດໝັ້ນຖືໝັ້ນໃນຄວາມພໍໃຈ ແລະ ບໍ່ພໍໃຈ ເນຍ ມັນກໍຕ້ອງເກີດວຽນວ່າຍຕາຍໄປນະ. ເຮັດຈັ່ງໃດເຮົາຈະວາງຈິດເປັນກາງໄດ້ນະ? ນັ້ນແຫຼະ ຈັ່ງວ່າຄຳວ່າອຸເບກຂານີ້ ບໍ່ແມ່ນປ່ອຍປະລະເລີຍ. ໃຄ່ຄວນເບິ່ງແລ້ວ ອັນນີ້ມີປະໂຫຍດ, ອັນນີ້ບໍ່ມີປະໂຫຍດ, ອັນນີ້ເປັນໂທດ, ອັນນີ້ເປັນຄຸນ. ແຕ່ວ່າບໍ່ຍຶດເຖິງຄຸນ ແລ້ວກໍບໍ່ຍຶດເຖິງໂທດ. ແຕ່ວ່າສິ່ງໃດທີ່ມັນມີປະໂຫຍດ ເຮົາກໍເຮັດໄປ. ມັນມີປະໂຫຍດນີ້ຄືເປັນໄປໂດຍຄວາມບໍ່ບຽດບຽນທຳລາຍໃຜ, ໃຫ້ຜູ້ໃດເສຍຊີວິດຊັບສິນ. ເຂົາສະແດງ ບໍ່ວ່າຊິເປັນໝູ່ພະ ພິກສຸສົງທັງຫຼາຍ ເພິ່ນສະແດງທຳ ອັນໃດທີ່ເຮົາສາມາດນ້ອມນຳມາຂະຈັດໂຕເຮົາເອງໄດ້ ກໍນ້ອມເຂົ້າມາ. ອັນໃດທີ່ມັນເປັນຄວາມເຫັນທີ່ຂັດກັບຄວາມຍຶດຂອງເຈົ້າຂອງ ໃນຄວາມຮູ້ສຶກເຈົ້າຂອງ ໃຫ້ນ້ອມເຂົ້າມາເໝືອນກັນ, ແຕ່ວ່ານ້ອມເຂົ້າມາ ນີ້ກູກຳລັງຍຶດ, ໂອ້ ນີ້ກູກໍກຳລັງຍຶດເລື່ອງນີ້ ເລື່ອງນີ້ນະ. ກໍຄ່ອຍຝຶກຫັດຂັດເກົາໄປເລື້ອຍ. ຄຳສັນລະເສີນນິນທາ ເປັນດຸດດັ່ງວ່າຫີນລັບປັນຍາ ໃຫ້ເກີດຄວາມຄົມກ້າ ໃຫ້ເກີດຄວາມຕັດຄວາມເຫັນຂອງເຈົ້າຂອງອອກໃຫ້ໄດ້. ກໍຊິປຽບດຸດດັ່ງວ່າມີດໂກນ. ຄຳສັນລະເສີນເປັນດຸດດັ່ງຢາພິດເດີ. ຄຳນິນທານີ້ແຫຼະຢາບຳລຸງ, ຢາບຳລຸງໃຈເຮົາເອງ. ຄຳດ່າ, ຄຳນິນທາ, ຄຳກ່າວຕູ, ຄຳໃສ່ຮ້າຍ, ຄຳທີ່ເຂົາຕັດສິນວ່າເຮົາເປັນແນວນັ້ນແນວນີ້, ຈັກບໍ່ລະ? ເຂົາຕັດສິນວ່າເຮົາເປັນອັນນັ້ນ, ວ່າເຮົາເປັນອັນນີ້, ນັ້ນເປັນເລື່ອງຂອງເຂົາ, ບໍ່ແມ່ນເລື່ອງຂອງເຮົາ. ເຮົານີ້ເບິ່ງແລ້ວກໍເສີຍໆ, ເຫັນໄປ ເຮົາກໍເສີຍໄປ ນັ້ນແຫຼະ. ຖ້າເຮົານຳເຂົ້າມາຄິດເມື່ອໃດ ສະເທືອນໃຈເມື່ອນັ້ນ. ແຕ່ເຮົາບໍ່ນຳເຂົ້າມາຄິດ ແຄ່ວ່າ ນີ້ເປັນຄວາມຄິດເຫັນເຂົາ, ເຂົ້າໃຈບໍ່ລະ? ຄວາມຄິດເຫັນດີກໍຂອງເຂົາ, ຄວາມຄິດເຫັນທີ່ຕັດກັນ ມັນບໍ່ເປັນຕົງຕາມທີ່ເຂົາຍຶດ, ມັນຮູ້ສຶກວ່າເຮົາບໍ່ພໍໃຈ, ນັ້ນກໍຄືຄວາມຄິດເຫັນເຂົາ, ຢ່ານຳເຂົ້າມາໃຫ້ມັນເປັນອາລົມ. ຈັ່ງວ່າ ໃຜຊິເວົ້າແນວໃດກໍເວົ້າໄປເຖາະ, ໃຫ້ມັນເວົ້າໄປ. ເຂົາຊິເຮັດແນວໃດກໍເຮັດໄປ. ການກະທຳທຸກຢ່າງລ້ວນແລ້ວມັນລວມເຂົ້າມາຫາເຈົ້າຂອງເຂົາເອງດອກ. ໂຕເຮົາ ເຮົາເວົ້າອອກໄປ ມີອາລົມໃຈບໍ່ດີ ມັນກໍລວມມາຫາເຮົາເອງຄືເກົ່າ. ເຮົາເວົ້າດີ ມັນກໍລວມມາຫາເຮົາຄືເກົ່າ. ຕ່າງຕົງທີ່ວ່າ ໃນທຸກການກະທຳ ແລະ ຄຳພູດ ໄຮ້ເຈດຕະນາ ຫຼື ບໍ່ໄຮ້ເຈດຕະນານີ້ຕ່າງຫາກ. ບໍ່ມີເຈດຕະນາ ອັນໜຶ່ງເດ້ ບໍ່ເປັນກຳ ອັນນີ້. ຫຼືຊິເປັນເຈດຕະນາ ແຕ່ວ່າເປັນເຈດຕະນາທີ່ຕ້ອງການໃຫ້ຄົນເຫັນຄວາມຈິງກໍຢ່າງໜຶ່ງເດ້. ແຕ່ວ່າເຈດຕະນານັ້ນເປັນເຈດຕະນາທີ່ບໍ່ມີອາລົມ ບໍ່ມີຜົນ. ໝາຍເຖິງວ່າເຂົາຊິເຮັດກໍຊ່າງ ບໍ່ເຮັດກໍຊ່າງ ແຕ່ວ່າເວົ້າສະແດງອອກໄປເພື່ອໃຫ້ເກີດຄວາມສະເທືອນໃຈ. ຄົນທີ່ຟັງຜູ້ອື່ນແລ້ວໂກດ ນັ້ນຄືມັນບໍ່ຕົງກັບສິ່ງທີ່ເຂົາຍຶດໄວ້. ໂກດເພາະດູຖູກຄົນທີ່ເຂົາເຄົາລົບນັບຖື, ກຽດເພາະບໍ່ເປັນໄປທີ່ຕາມໃນບັນທຶກໄວ້ໜຶ່ງ, ໃນອາຈານຕົວເອງໜຶ່ງ ໝູ່ນີ້ລະ. ແຕ່ວ່າອັນໃດທີ່ເຮົາຟັງແລ້ວນ້ອມເຂົ້າມາຫາຕົນເອງ ເພື່ອທີ່ຂະຈັດຄວາມເຫັນເຈົ້າຂອງ ທັງເບິດໃຫ້ລະຄວາມຄິດ. ຄຳວ່າລະຄວາມຄິດ ຄືບໍ່ໄປສະຫຼຸບຄວາມເຫັນເຮົາເອງ. ຄົນເຮົາກ່ອນຊິສະຫຼຸບລົງຄວາມເຫັນວ່າຜິດວ່າຖືກ ມັນກໍຕ້ອງຄິດປຽບທຽບສາກ່ອນ. ເມື່ອຄິດປຽບທຽບແລ້ວ ຜິດ ຖືກ ບຸນ ບາບ ນັ້ນ ແລ້ວຈັ່ງວ່າ ທັງເບິດນັ້ນກໍຄືສິ່ງທີ່ເຂົ້າມາພິຈາລະນາໃຈເຈົ້າຂອງເອງ. ນັ້ນແຫຼະ ຄຳວ່າທຳກໍເລີຍ ສັບເພທຳມາ ສິ່ງທັງຫຼາຍທັງປວງ, ຄຳສັນລະເສີນ, ຄຳນິນທາ, ຄຳໄດ້ມາເສຍໄປ, ສຸກ ທຸກ ລາບຍົດ, ເສື່ອມລາບເສື່ອມຍົດ ໝູ່ນີ້ ນັ້ນແຫຼະເອີ້ນວ່າສັບເພທຳມາ ສິ່ງທັງຫຼາຍທັງປວງ. ຖ້າເຮົາລົງຕ້ອງວ່າ ສິ່ງທັງຫຼາຍທັງປວງໄມ່ຄວນເຂົ້າໄປຍຶດໝັ້ນຖືໝັ້ນ ບໍ່ດີກວ່າບໍ? ນັ້ນແຫຼະ ສິ່ງທັງຫຼາຍທັງປວງມີຄວາມເກີດຂຶ້ນເປັນທຳມະດາ. ຄຳສັນລະເສີນ ຄົນຄົນດຽວກັນກໍຍັງມີທັງຄຳສັນລະເສີນວ່າດີວ່າຖືກ ແລ້ວກໍມີທັງຄຳນິນທາກ່າວໃສ່ຮ້າຍວ່າຜິດ ວ່າເລວ ນັ້ນ ແຕ່ເປັນເລື່ອງຂອງຜູ້ອື່ນທັງເບິດ ເລື່ອງຂອງເຮົາບໍ່ມີ ນັ້ນແຫຼະ. ແຕ່ວ່າເຮົາຊິໄປຍຶດເອົາອັນໃດອັນໜຶ່ງມາບໍ່ໄດ້ ບໍ່ໄດ້ວ່າມາເປັນເຄື່ອງຢືນຢັນຕັດສິນ. ທີ່ສຸດຂອງທຳ ຄືບໍ່ມີທຳ ບໍ່ມີຄວາມເຫັນໃດໆ ບໍ່ມີຄວາມເຫັນວ່າຜິດວ່າຖືກ ວ່າດີວ່າເລວ ວ່າບຸນວ່າບາບ. ເມື່ອໃດທີ່ເຮົາທຳຈິດເປັນກາງ ກາງນີ້ຄືບໍ່ຕັດສິນເດ້ ແຕ່ວ່າມັນຮູ້ຢູ່ ອັນນີ້ເປັນໂທດ ອັນນີ້ເປັນຄຸນ ເປັນໂທດ ແຕ່ວ່າຄົນທີ່ເຮັດແລ້ວວ່າເປັນໂທດ ເຂົາກໍຮັບຂອງເຂົາເອງດອກ ບໍ່ແມ່ນເຮົາ. ວ່າເປັນຄຸນ ເຂົາກໍຮັບຂອງເຂົາເອງດອກ ບໍ່ເປັນເຮົາ. ເຮັດຈັ່ງໃດເຮົາຈະວາງຈິດເປັນກາງໄດ້? ເອີ້ນວ່າຈິດເປັນກາງ ຈິດກັບຜູ້ຮູ້ ຜູ້ຮູ້ກັບຈິດເປັນອັນດຽວກັນ. ຮູ້ຢູ່ຊື່ໆ ແຕ່ວ່າບໍ່ໄປຢືນຢັນຕັດສິນໃນຄວາມຜິດ ແລະ ຄວາມຖືກ ມັນເລີຍກາງ. ເຮົາຍັງມີຊີວິດຢູ່ ການກະທຳຄຳພູດກໍຕ້ອງມີເປັນທຳມະດາ. ແຕ່ວ່າໃນການກະທຳຄຳພູດແລ້ວ ຄືເວົ້າຈັ່ງໃດມັນເວົ້າໂດຍບໍ່ມີອາລົມໄດ້ ສະແດງອັນໃດຊິສະແດງໂດຍບໍ່ມີອາລົມໄດ້ ແລະ ສ່ວນເຂົາຊິສະແດງເປັນເລື່ອງຂອງເຂົາ. ທຳມະທັງເບິດທີ່ພະພຸດທະເຈົ້າສອນນັ້ນ ສະຫຼຸບລົງແລ້ວຄືນ້ອມເຂົ້າມາສູ່ຕົນ ໂອປະນະຍິໂກ ນະ ຄືນ້ອມເຂົ້າມາໃນຕົວເອງ ມາຝຶກຫັດດັບຕົນເອງ. ສ່ວນຜູ້ໃດຮຽນຮູ້ຝຶກຫັດແລ້ວ ຫຼືຈົດຈຳມາແລ້ວ ໄປລະຜູ້ອື່ນນັ້ນຍັງໄກນະ. ເຂົາກໍຮູ້ຕັ້ງແຕ່ສັນຍາຄວາມຈຳຂອງຜູ້ອື່ນ ແລ້ວເຂົາເຂົ້າໃຈວ່າເຂົາເປັນຜູ້ມີປັນຍາ ນັ້ນກໍເປັນເລື່ອງຂອງເຂົາ ເຮົາບໍ່ໄດ້ຕັດສິນເຂົາ. ຈັ່ງວ່າທັງເບິດທີ່ເວົ້າມາຊຸມື້ຊຸມື້ ອັນໃດເປັນປະໂຫຍດ ເຮັດອັນນັ້ນແຫຼະນະ ເຮັດອັນນັ້ນ. ປະໂຫຍດນີ້ຕ້ອງບໍ່ເປັນໄປເພື່ອຄວາມບຽດບຽນເດ້. ບໍ່ໄດ້ບັງຄັບຂົ່ມຂືນໃຈໃຜ ບໍ່ໄດ້ບັງຄັບຂົ່ມເຫງກາຍໃຜພ້ອມ ບໍ່ບັງຄັບຜູ້ໃດ ແລ້ວແຕ່ ເຮົາຊິເຖິງທຳຫຼືບໍ່ເຖິງທຳ ເຮົາຊິຖິ້ມທຳຫຼືບໍ່ຖິ້ມທຳ ເຮົາຊິເຖິງນິບພານຫຼືບໍ່ເຖິງນິບພານ ໄມ່ໄດ້ຢູ່ກັບບຸກຄົນທີ່ສັດທາເຮົາ ແລ້ວກໍໄມ່ໄດ້ຢູ່ກັບບຸກຄົນທີ່ກຽດເຮົາ. ເຫັນບໍ່ນີ້? ເຮົາຊິເລວຫຼືດີ ບໍ່ໄດ້ຢູ່ທີ່ວ່າຄົນທີ່ສາບແຊ່ງ ຫຼືຄົນທີ່ອວຍພອນ ບໍ່ມີຜົນ ຂຶ້ນຢູ່ກັບຕົນໃນການກະທຳຂອງຕົນນັ້ນແຫຼະ. ຖ້າຈະສັດທາ ໃຫ້ສັດທາຄຳສອນພະພຸດທະເຈົ້າ ມັກມີອົງແປດ ອະລິຍະສັດສີ່ ປະຕິດຈະສະໝຸບາດ ຫຼືໂພທິປັກກິຍະທຳ 37 ຢ່າງ ອັນເປັນເຄື່ອງຊິເຮັດໃຫ້ຕົວເອງອອກຈາກຄວາມເຫັນທັງເບິດ ອອກຈາກຄວາມເຫັນຜິດແລະຖືກ ອອກຈາກການກະທຳທັງເບິດ ສະຕິປັດຖານສີ່ ສະມະປະທານສີ່ ອິດທິບາດສີ່ ອິນຊີຫ້າ ພະລະຫ້າ ໂພຊຊົງເຈັດ ມັກແປດ ນັ້ນແຫຼະ ມັນກໍລວມຢູ່ໃນຫັ້ນແຫຼະ ໃນອະລິຍະສັດສີ່ນັ້ນແຫຼະ. ນັ້ນແຫຼະ ຖ້າຈະຍຶດ ກໍຍຶດທຳຕົງນີ້ຕ່າງຫາກ ຍຶດທາງຕົງນີ້. ທຳອັນເປັນທາງທຳຕົນໃຫ້ພົ້ນອອກຈາກການວຽນວ່າຍຕາຍເກີດ, ທຳອັນເປັນທາງອັນທຳໃຫ້ຕົວເອງລະຄວາມຄິດເຫັນທັງເບິດໄດ້. ເມື່ອຢຸດຄິດໄດ້ ອະສັງຄະຕະທຳ ແປວ່າໄມ່ຄິດປຸງແຕ່ງໃນສິ່ງທັງຫຼາຍທັງປວງ ໃຫ້ເປັນໄປດັ່ງໃຈທີ່ຕົວເອງຢາກໃຫ້ເປັນ. ມັນກໍຮູ້ໃນຕົວເອງນັ້ນແຫຼະ ໃຫ້ເຂົ້າມາຮູ້ໃນຕົນເອງ. ຖ້າຍັງພໍໃຈຢູ່ ຄວາມໄມ່ພໍໃຈກໍຍັງຕິດຕາມ ແຕ່ວ່າລະ ພໍໃຈໃນບຸກຄົນກໍຊ່າງ ສັດກໍຕາມ ສິ່ງຂອງກໍຕາມ ຫຼືເລື່ອງລາວຕ່າງໆ ແມ້ຄຳເທສະໜາຄຳສອນຂອງໃຜກໍຕາມ ຖ້າເຮົາຟັງແລ້ວໃຄ່ຄວນຢ່າງດີ ພິຈາລະນາຢ່າງດີ ມີປະໂຫຍດຕໍ່ຕົນເອງ ບໍ່ໄດ້ມີປະໂຫຍດຕໍ່ຜູ້ອື່ນ ມີປະໂຫຍດຕໍ່ຕົນເອງນີ້ແຫຼະ. ນັ້ນແຫຼະ ມັນເປັນຂອງທີ່ສວຍງາມ ລະອຽດ ສຸຂຸມ ຄຳພີລະພາບ. ຖ້າເຮົາເຈາະໃສ່ສະເພາະໃຈຂອງເຮົາເອງແລ້ວ ເຮົາຈະເຫັນຄຸນຄ່າຂອງພະພຸດທະເຈົ້າທີ່ເພິ່ນເສຍສະຫຼະພະອົງນະ ນຳພາໝູ່ສັດ. ເຮົາຈະເຫັນຄຸນຄ່າໃນສິ່ງທີ່ພະອົງສະແດງ ຄືຄວາມຈິງ ຄືທຳມະ. ເຮົາຈະເຫັນຄຸນຄ່າຂອງພະອະລິຍະສົງທັງຫຼາຍ ທີ່ເພິ່ນບວດຮັກສາ ເພິ່ນບວດ ເພິ່ນຂຽນພະໄຕປິດົກຂຶ້ນມາ ຕັ້ງແຕ່ພະມະຫາກັດສະປະ ພະອານົນ ເປັນປະທານມາແຕ່ສະໄໝນັ້ນ ໜຶ່ງ ສອງ ສາມ ສີ່ ຫ້າຄັ້ງ ຫົກຄັ້ງກໍຕາມ ທຸກສິ່ງທຸກຢ່າງລ້ວນແລ້ວແຕ່ໝູ່ພະສົງຮັກສາມາ. ຄົນຮັກສາບໍ່ໄດ້ ມີແຕ່ທຳລາຍຄົນນັ້ນນະ ແຕ່ວ່າເຂົາກໍທຳລາຍທຳບໍ່ໄດ້ ທຳລາຍສົງບໍ່ໄດ້ ເຂົາທຳລາຍຕົວເຂົາເອງ. ນັ້ນແຫຼະ ຈັ່ງວ່າໃຫ້ເຂົາເວົ້າໄປໂລດ ຊິເວົ້າເລື່ອງໃດ ຢ່າຕອບ ແຕ່ວ່າພີ່ຕອບໃຈຕົວເອງ ເຂົ້າໃຈບໍ່ລະ? ຢ່າຕອບເຂົາ ແຕ່ໃຫ້ຕອບເຮົາ ຕອບໃຈຕົນເອງ ເຮົາກຳລັງຍຶດສິ່ງໃດຫຼືໄມ່? ພໍໃຈຫຼືໄມ່ພໍໃຈ ຫຼືໂກດກຽດສິ່ງໃດຫຼືໄມ່? ນີ້ຕ່າງຫາກ. ນັ້ນແຫຼະ ພາສາຄຳເວົ້າ ຖ້າມັນມາຄຸມໂຕ ຖ້າເປັນໄປດ້ວຍການບຽດບຽນທຳຮ້າຍເຮົາ ເຮົາກໍໄມ່ຍອມໃຫ້ໃຄມາບຽດບຽນທຳຮ້າຍເຮົາເໝືອນກັນ ແຕ່ພຽງແຄ່ຄຳພູດ ຄວາມເຫັນເປັນເລື່ອງຂອງເຂົາ ເຂົ້າໃຈບໍ່ລະ? ເຮົານີ້ປະຕິບັດທຳນີ້ ເຮົາບໍ່ໄດ້ບຽດບຽນທຳລາຍຂົ່ມເຫງໃຜເດ້. ເຮົາກໍສ້າງຂຶ້ນມາໂດຍລຳພັງຕົວເຮົາເອງ. ຄົນຜູ້ດ່າເຮົາ ເຮົາກໍບໍ່ເຄີຍຮູ້ຈັກເຂົາ. ຄົນຜູ້ຍ້ອງເຮົາ ເຮົາກໍບໍ່ເຄີຍຮູ້ຈັກເຂົາ. ທີ່ເຮົາບວດອອກມາໄດ້ນີ້ ເພາະວ່າສັດທາໃນພະທຳຄຳສອນພຸດທະເຈົ້າ. ຮຽກວ່າບວດຕາມພະພຸດທະເຈົ້າເດ້ ບໍ່ໄດ້ບວດນຳຄົນຜູ້ດ່າ ແລະ ຄົນຜູ້ຍົກຍ້ອງເດ້. ແມ່ນຜູ້ອື່ນຊິບັງຄັບເຮົາບວດ ມັນກໍບວດບໍ່ໄດ້ເດ້ ຖ້າເຮົາບໍ່ເຕັມໃຈ. ບັງຄັບກໍບໍ່ໄດ້ ບໍ່ບັງຄັບກໍບໍ່ໄດ້ ຂໍຮ້ອງອ້ອນວອນກໍບໍ່ໄດ້ ຖ້າເຮົາບໍ່ເຕັມໃຈເອງ. ນັ້ນແຫຼະ ທຸກຢ່າງຂຶ້ນຢູ່ກັບຕົນເດີ ອັດຕາຫິ ອັດຕະໂນ ນາໂຖ ຕົນແລເປັນທີ່ເພິ່ງຂອງຕົນ ເພິ່ງຕົນ ແລ້ວກໍເພິ່ງທຳຄຳສອນນັ້ນແຫຼະ ຈຶ່ງຈະພົ້ນໄດ້ ບໍ່ໄດ້ເພິ່ງຄົນອື່ນດອກ. ຄືພວກເຮົາມານີ້ແຫຼະ ເຮົາກໍມາດ້ວຍຄວາມສະໝັກແຫ່ງໃຈຕົນເດ້ລະ. ຜູ້ອື່ນຊິບັງຄັບລາກມາ ມັນກໍບືນໜີຄືເກົ່ານັ້ນແຫຼະ. ທຸກຢ່າງມັນບັງຄັບ ຖ້າຊິເວົ້າເລື່ອງບັງຄັບ ບັງຄັບໄດ້ແຕ່ກາຍ ໃຈບັງຄັບບໍ່ໄດ້ດອກ. ເໝືອນນົກທີ່ເຂົາຂັງໄວ້ໃນກົງ ກໍຂັງກາຍມັນລະ ມັນຂັງໃຈມັນບໍ່ໄດ້. ຄົນກໍເໝືອນກັນ ເອົາຂັງໄວ້ໃນຄຸກ ກໍຂັງແຕ່ກາຍ ແຕ່ວ່າໃຈຂັງບໍ່ໄດ້. ນັ້ນແຫຼະ ຈັ່ງວ່າໃຫ້ພວກເຮົາຈົ່ງເຊື່ອໝັ້ນໃນຕົນເອງ ຈົ່ງເປັນແສງສະຫວ່າງໃຫ້ກັບຕົນເອງ. ແສງສະຫວ່າງນັ້ນຄືທຳ. ຕົວເອງຈົ່ງຖືຄົບເພີງ ຖືຕະກຽງຂອງຕົນເອງ ກໍຄືທຳ ຕ້ອງຂອງຕົນເອງເດ້. ບໍ່ມີຜູ້ໃດມາລະສຸກລະທຸກໃຫ້ໃຜໄດ້. ທຸກຢ່າງໂຕເຮົາເອງເຮັດເອງລ້ວນໆ. ເຮົາກໍເກີດມາເອງ ບໍ່ໄດ້ເກີດມາເພາະວ່າມີຜູ້ອື່ນສາບແຊ່ງໃຫ້ເກີດ ຫຼືອວຍພອນໃຫ້ເກີດເດ້. ເມື່ອເຮົາມາເກີດເອງ ການທີ່ຈະໄມ່ເກີດ ເຮົາກໍຕ້ອງທຳເອງ. ເອົາລະ.